ཡ་ཇུ་ལེ། ལ་དྭགས་སི་མི་མང་ལྷན་རྒྱས་ནོ་ནོ་མོ་ལྷན་རྒྱས་ཚང་མ་ལ་ཇུ་ཞུ་ཡིན། དེ་ནས་ཀ་ཟུག་ངེ་ཞེ་སན་ཏེ་ཡོད་འགྲོ། ང་ཏང་ལ་དྭགས་སི་དོན་ས་འོ་ཀ་འོ་ཐོ་རེ་སེ་པ་ཤ་མི་ན་མར་ཅིག་ག་ནས་སྒྲུབ་ཅེས་ཡིན་པིན། དེ་འོ་ཡིན་པིན་རྒྱ་གར་གང་པོ་ཨ་དེ་ནས་ང་ཏི་ར་རྫི་ཨ་ཅོ་ནོ་མིང་སྲིང་གུན་ནས་གནས་ལུགས་པོ་ཁོང་རྩ་ཀ་འོ་ནི་ཡལ་ཀ་ནས་སྐོར་བོ་སྟན་ཅེས། དེ་ནས་དེ་བོ་ནིང་མ་ནས་མར་ལ་ཆའང་མ་ཆ་ལ་ང་ཏང་གཞུང་ཚིར་གྲ་སྒྲིག་པ་འོ་ནས་གོ་མེན་ཊི་དེ་ནས་མང་སྟེའང་ཧི་ལིང་སྟངས་ཏེ་144 ནང་ཨིན་ཊར་ནེཊ་ཅད་ཅེས་ནང་སི་པ་ནང་པུ་ལིས་ནང་རྐང་ཅེས་གུན་ནས་ཀ་ནས་རྒྱ་གར་གང་པོ་ཨ་རྒྱུས་སོང་ཚར་པ་སང་ན་གསར་ཤོག་ཚང་མའི་ནང་ང་བིང་ཚར་པ་སང་ན་དེ་ནས་ང་ཏི་དོན་བོ་འགྲུབ་ཚར་ར་ཙོགས་མཐོང་། ཡང་དེ་ན་འོ་ཙོགས་ལ་དེ་ནས་ཨི་དགག་སྐྱིལ་ནང་ཀ་ཚང་མ་ལམ་གུན་དགག་སྟེ་པུ་ལིས་ནང་སི་པ་ནང་ཊི་ཡར་གེས་ནང་སྨོག་བམ་ནང་དེ་ཙོགས་ཁུར་ཅེས་པེ་ཀ་ནས་ཅི་ལོ་སྨོག་གྲེ་ནེཌ་གུན་ཁུར་ཅེས་པེ་ཀ་ནས་འཇིགས་སྣང་བོ་ད་ཧི་ལིང་སེ་དགྲ་ཧི་ལིང་བིང་ཅེས་སེ་མང་ང་མཐོང་ང་ནང་མཉམ་པོ་དེ་ནས་ང་ཏང་ཨེ་པེག་སེ་དབུ་སྐྱོང་ཚང་མ་ལོག་སྟེ། དེ་ནས་ང་ཏི་དོན་ནིང་འགྲུབ་ད་ཡང་ཆོན་ལ་ཕ་སད་ཅིག་ཕིང་ཅེས་ཡ་རྒྱུ་ཞིག་བཏང་ཅེས་པོ་ལེ་མེག་མི་འདུག་ཟེར་ཏེ་ཨི་བོ་ལོག་སྟེ་ནན་ནི་ནོག། ད་ཨིན་ནང་ངས་ཞུ་ཅེས་སེ་སྤེ་ར་བོ་ཨི་བོ་ཨིན་པིན། ང་ཏང་མརཆ་ལ་མ་སྐྱོད་ནའང་ཐོ་རེ་ཨི་ཀ་གཟའ་ཉི་མའི་ཞག་ག་དེ་ནས་མ་རྒྱ་ཆེན་མེ་ཀ་ང་ཏང་ཚང་མ་འཛོམས་ཏེ་ཉི་མ་གཅིག་གི་ཨན་ཤན་བོ་མཛད་ཅེས་པོ་མ་ལྡེ་མོ་ཆ་ཅེས་ཨིན་ནོག་ཇུ། ཐོ་རེ་རྒྱ་གར་གང་པོའི་ནང་ང་ཧ་ལམ་རྒྱལ་ས་30 40 ཞིག་གི་ནང་ལ་དྭགས་སི་ཕྱོགས་སྐྱོར་ལ་ཡུལ་ཡུལ་གུན་ལ་མི་གུན་ནས་ཡ་མརཆ་ཕིང་འདུག་ཡ་དེ་ནས་ཟས་བཅད་ངོ་རྒོལ་ལ་ཞག་རེ་རེ་བཞུགས་འདུག་ག་ལེ། དེ་དུས་པེ་ཀ་ང་ཏང་རང་ལ་དྭགས་པ་གུན་མེད་ན་དེ་ནས་མ་ཁྲེལ་བེག་ཙོགས་ཤིག་ཡང་མཐོང་ཅེས་ཨིན་ནོག། ཡ་ཉུང་ངུན་ཡོད་ན་དེ་ན་འོ་ཙོགས་ལ་དེ་ནས་དག་ས་མརཆ་པོའི་ཕི་ཡ་ང་ཏི་ཕྱོགས་སྐྱོར་ལ་རྒྱ་གར་རི་ཡུལ་མང་པོ་ནས་ཨི་ཀ་མི་མང་པོ་ཞིག་དེ་རིང་སྐྱོད་དེ་འདུག་པིན། ཁོང་དེ་རིང་སྐྱོད་དེ་ཐོ་རེ་ནངས་གུན་ཚག་པ་བཞུགས་སད་མོལ་འདུག། ཨི་ཀ་མང་པོའི་གསུང་བཤད་དང་སལ། དེ་ན་འོ་ཙོགས་ལ་དེ་ནས་གསར་ཤོག་པ་སྐྱོད་དེ་འདུག། ཀ་འོ་ནས་རྒྱ་གར་ནང་འཇིག་རྟེན་ལ་ང་ཏི་ལོན་གུན་ཁྱེར་ར་ནོག། དེ་དུས་པེ་ཀ་ང་ཏང་ངི་མི་གུན་ནང་དེ་གཟའ་ཉི་མ་ད་ལ་ནང་ཐོ་རེ་ཀ་ནས་མེད་སྐྱོད་ད་མཛད་ན་དེ་ནང་ནས་ཡང་གཞོན་ནུ་གུན་ད་དམིགས་བསལ་ལས་ཅི་ཟེར་ན་ད་གཞོན་ནུ་གུན་ནས་ཟས་བཅད་ངོ་རྒོལ་བོ་འགོ་འཛུགས་ཤོད་དེ་ནོག། དེ་ནས་གཞོན་ནུ་གུན་གྲངས་མང་སེ་ནང་དེ་ན་ཙོགས་ལ་ཡང་སུ་ཀ་གུན་དལ་ཏེ་ཡོད་གཟའ་ཉི་མའི་ཕི་ཡ་དེ་ནས་ཨི་ཀ་ངེ་ཞེ་དུས་ཕུད་ན་ཡུལ་དོན་ནས་ཕི་ཡ་དུས་ཕུད་ད་ཙོགས་ཆ་ཅེས་ཨིན་ནོག། ང་ཞ་ཚང་མའང་ཨི་ཀ་ཡོད་འགྲོ། ཐོ་རེ་དེ་ནས་ངེ་ཞ་ཚང་མའང་སྐྱོད་ཅེས་སེ་ང་ཡི་རེ་བ་བཅོད། དེ་ང་ཏི་ལ་དྭགས་སི་ལོན་བོ་མ་ཤེད་ཅན་ཤུགས་ཅན་མཉམ་པོ་རྒྱ་གར་རི་ནང་ང་ཏི་ཕི་ཡ་འདུག་མཁན་གུན་ནང་སྤོབས་པ་སྐྱེད་ཅེས་སེ་ཕི་ཡ། ཨི་ཀ་ང་ཏང་ཕྱོགས་སྐྱོར་རི་ཕི་ཡ་སྐྱོད་མཁན་གུན་ནང་སྤོབས་པ་སྐྱེད་ཅེས་སེ་ཕི་ཡ། ཐུགས་རྗེ་མཛད་དེ་ང་ཏང་ཚང་མ་འཛོམས་ཨིན་ཐོ་རེ་གཟའ་ཉི་མ་བོ། ཡོ་ཇུ་ལེ།